መርሐባ ብኩም ሓይሳም ሙተቅብለትና፣ ከፍ ህሌኩም ለእግል ዮም ዱሉይ ለህለ አክባር አዜ እግል ልትቀደምቱ ከሰልፍ ለዐባይ ርሱም። ዮም እብለ ገብአ ናይ ፍሑስ ላቦራቶሪ ሰቡዕ መዋጥን ቫይረስ ኮሮና ክምሰል ረክበዮም እኩድ ህለ። ዲብ ምዴርየት አራዕታ ክዳማት ዓፍየት ለልትሐመድ ተጠውር አርአ። ስካን እዳረት ደዋይሕ ወኪ ወዛግር ፊራሮ ርሒብ ወራታት ሸትል ወዱ ህለው። አምሪካ እግል ዩክሬን ዐውል ቢልዮን ዶላር ጽዋር እግል ትንደእ ዲበ ክምሰልቱ ሐበረት። ዲብ ርሒብ ክፋል አውሮጳ ጃሬት ለህሌት ሐፋነት ብቆት ጀሓር ተአጀረ ክምሰል ህሌት ተሐበረ። ሩአሳ ሩስያ ወቱርክያ ማሌ እብለ ወደው ህድግ እትፋቃት ብዙሕ ፈርመው ከለው። ሓይሳም ሙተቅብለትና ምን አርእስ አክባር ተፋሲል አክባር ሐብሬ ምን ውዛረት ዓፍየት። ዮም ዲብ መራክዝ ፍሑስ አቅሊም ምግብ እብለ ገብአ ናይ ላቦራቶሪ ፍሑስ ሰቡዕ መዋጥን ቫይረስ ኮሮና ክምሰል ረክበዮም እኩድ ህላ። መሳክቦም ህዬ ቀሐውተ ሰምበል፣ ደንበ ሰምበል፣ ምግብ መዲነት ገጀረት መንደፈራ ወአውጋሮ ቶም። እሊ ክእነ ዲብ እንቱ ቫይረስ ኮሮና እንዳ ጸንሐ ዲቦም ዲብ እስብዳልያት አቅሊም ምግብ መራዐየት ሕክምነት ገብእሎም ለጸንሐት ሐምስ መዋጥን እንዳ ሐየው ስሩሓም ህለው። እብ አሳስ እሊ፣ እብ ዓመት ዐደድላ እብ ቫይረስ ኮሮና ለሐመው አንፋር አስክ እላ ዮም 10,116 ባጽሕ ህለ። 9900 ምን እሎም እንደ ሐየው ለትሳርሐው 103፣ እብ ሞት ለትፈንተው 113 ህዬ ልሳዕ ዲብ እስብዳልያት መራዐየት ሕክምነት ገብእሎም ለህሌት ቶም። ውዛረት ዓፍየት፣ 6 ኦገስት ሰነት 2022። ዲብ ምዴርየት አራዕታ ክዳማት ዓፍየት ለልትሐመድ ተጠውር ክምሰል አርአት ሐበረ። እግል ለገንሕ አክባር ተፋሲሉ ምን መንሱራ ዑስማን። ተቅሊም ግብለት በሐር ቀየሕ ምዴርየት አራዕታ ዲብ ከደማት ዓፍየት ለልትሐመድ መትቀዳም ክም ትረአ ትሸርሐ። መስኡል መአሰሰት ዓፍየት ለምዴርየት ነርስ አሕመድ ዐሊ ዳናባ፣ እግል ኤሪና እት ለሀበየ ሐብሬ፣ እግል ዝያድ 20,000 ሸዐብ ከደማት ለለሀይባ፣ ሐተ እስብዳልየት መጅተማዕ፣ ሰለስ መርከዝ ዓፍየት ወሐተ ክሊኒክ ክም ህለያ ሐቆለ ሸርሐ፣ ዲብ መቅደረት አዳም ወአላት ሽቅል ገብእ ለሀለ ፊራሮ፣ ዲብ ፍገሪትላ ልትሀየብ ከደማት ሰዳይት ዐባይ ክምቡ ሐበረ። ዲብ እስብዳልየት መጅተማዕ ጢዖ ለዳላ፣ ቀደም አምዕሎም ለልትወለዶ ዓሉቅ መራዐየት ወጂበት እግል ትግበእ እግሎም ለሰደ አላት ወከደማት ክምሰልሁመ፣ ዲብ መርከዝ ዓፍየት አዩመን ልሸቀቡ ለሀላ ከደማት ላባራቶሪ፣ ገሌ ምንላ ዮም ዓመት ለትፈዐላ ክምቱ ለሸርሐ ነርስ አሕመድ፣ ዲብ ኩለን መአሰሳት ዓፍየት ለሸቁ ሰብ ምህነት ዐደዶም እብ 20 ምእታይት ክም ዐባመ ሐበረ። እት ለዐበ ለመጽአ መትነፈዖት ሸዐብ፣ ፈድላ ብጽሐት ህሌት ፈዛዐት ወቅል ክምቱ እንደ ሸርሐ ህዬ፣ እት ለሐልፈ ስስ ወርሕ ዐደድላ እት ለአትቃብሎ ከደማት ሕክምና ለረክበው ምስላ ቀደሙ ለዐላ ዲብ ልትርኤ፣ እብ 24 ምእታይት፣ ሕክምና ተሐት ወለዐል 5 ሰነት ለዐማሮም አጀኒት፣ እብ 74 ምእታይት፣ ንዝምት መታብዐት ሕክምና ለወዱ ሐማይም ለኢለዐደ ሕማማት ህዬ፣ እብ 60 ምእታይት ክም ዐባ አፍሀማ። ነርስ አሕመድ ዲብ ደንጎባ ከደማት ዐመልየት እግል ልርከባ፣ እስክ እስብዳልየት መርጅዕየት አቅሊም፣ እስብዳልየት ዐሰብ ለልትነደአ ዐመሲ ዐደደን ወስክ ሰበት ህላ፣ ምን ተዐብ ወእስትህላክ እግል ልድሐና፣ ዲብ እስብዳልየት መጅተማዕ ጢዖ ከደማት ዐመልየት ለለአነብት እቡ መጃል እግል ልትከሰት አትፋቀዳ። ፊራሮ እግል ገማል ርሒብ ወራታት ሸቲል ወዱ ህለው። እትለ ምን ወርሕ ማርስ እንደ አንበታ ልሰርገል ለህለ ፊራሮ ስካን እብ ውካን እንደ ትካፈለው ወራታት ሰኒ ሰርግሎ ክምሰል ህለው ለሐበራ ሙዲር እዳረት ደዋይሕ ዛግር ቀሺ ተስፋስላሰ ከውከብ፣ እስክ እላ 16.7 ሄክታር ልትካረር ዲብ ሀላ፣ ሐድ 4000 ሸትል ክምሰል ሸተለ ሸርሐ። ሒን ወአህምየት ለፊራሮ ለሸርሐ ሙዲር ምዴርየት ሰረጀቃ ሰይድ ክፍለማርያም ገብረመስቀል፣ እብ ከረም ቅዝር እንደ ተላ ገብእ ሰበት ሀላ፣ ለዕጨይ እግል ልግመል መቅደረት ዐባይ ክምሰል ህሌት ወደሐ። ዲብለ ምዴርየት ለህለያ 28 ድጌ ሰርግላሁ ለህለያ ወራታት ገማል እንደ ሐመደ ህዬ፣ ለሽቅል ታብዖ ለህለው ሙደራእ ደዋይሕ ወአንፋር ሐርስ ወራታቶም ሰኒ እግል አተላሉ ትፋነ። መስኡል ሐርስ ለምዴርየት አሰይድ አብርሃም ብርሃኔ እብ ጀህቱ፣ ለቀጥረት ማይ እግል ትትሐፈዝ ወሐስያት እግል ልትሳዌ፣ ስካን ምስል ቅብለት በሐር ቀያሕ ለልትሓደደ ደገጊት ምን በለዘ እስክ ወኪ፣ ዲብ 155 ሄክታር ሸትል ክምሰል ሸትለው ሸርሐ። እሊ ክድና ዲብ እንቱ፣ መትፈረት ሽቅል ከረም ዲብ ስዕ ንቃጥ እንዴ ትፈረረው፣ ዲብ በራምጅ ሕፍዘት ማይ ወትርበት ወሸቲል ሸቁ ክም ህለው እሙር ህለ። ዮም ዓመት፣ ዲብ ምዴርየት ሰረጀቃ፣ እስክ እለ እብ ዓመት ሐድ 270 እልፍ ሸትል ሽቱል ክም ሀለ ለትረከበት ሐብሬ ወደሐት። እት አቅሊም ምግብ እብ አሳሲ ቴክኖሎጂ ኮምፕዩተር፣ አስንዮት ኮምፕዩተር ወጽብጣት ስጅል ተእሂል ለነስአው 67 ሙደርሲን መአንብተይት ወምግባይት ደረጀት ማሌ 5 ኦገስት ደሐረው። ዲብለ ዐደት መድሐረት መስኡል ክዳማት ተዕሊም ዲብ ግብለት ምውዳቅ ጸሓይ አስመረ መምህር ተስፋይ ተኸስቴ እት ለአስመዐ ከሊመት፣ ቀደም እለ እለ መስል ተእሂል ዲብ መድረሰት ካልኣይት ደረጀት ህዩብ ክምሰል ዐለ ሐቆ ለሐበረ፣ ለተእሂል ለነስአው ራክባመ ለህለው ምህነት ዲብ መዳርሶም ልትርአ ለጸንሐ መሕገዝ ዲብ አርሀዮት አበርካት ክምሰል ወዱ ለቡቱ ደማነት ሸርሐ። ዲብ ፈረዕ ውዛረት ተዕሊም አቅሊም ምግብ መስኡል ውሕደት ጠወሮት መቅደረት አዳም መምህር ማቴዎስ ስብሐት ለአብ ህዬ፣ አህምየትለ ተእሂል ዲብ ሄራር ሽቅል ደሪስ ወአድረሶት ሐቆ ለሸርሐ፣ ብዕዳት መዳርስ እላ ለትመስል መባደረት እንዴ ነስአየ መሕገዘን እግል ለአርህያ ትፋቀደ። ለተእሂል ለነስአው እብ ጀህቶም ለረክበው ምህነት ለዐለ እሎም ሕዱድ አምር እንዴ ዋቀለት አበርካት ሰኒ ክምሰል ወዴት እግሎም አፍሀመ። መሕበር ደሐን ትራፊክ ጽርግያ ኤሪትርያ፣ ፈዛዐት ሙጅተማዕ ዲብ ደማነት ለቡ መትነፍዖት ጽርግያ ወዳፍዖት ብቆት ትራፊክ እግል ልትወቀል ከድም ክምሰል ሀላ ሸርሐ። ርኢስ መሕበር አሰይድ እስቲፋኖስ ሀብተማርያም ምስል ኤሪና እተ ወደያ መቃበለት፣ ብቆት ትራፊክ ወለተለ መሻክል እግል ልትካረዕ፣ እብ አትፋዝዖት ትሉሉይ ተእሂል እግል ልግባእ ለቀየማ መሕበር እምራድ ኖስ ክምሰልቱ እንዴ ሸርሐ፣ ዲብ ደውለትና ለትትርኤ ብቆት ጽርግያ እት ወስክ ሰበት ጌሰት፣ ፈሀም ሙጅተማዕ ለወቅል ዲብ አትፋዝዖት ለተንከበ ሐብሬ ህይበት አህምየት ውቅል ለልትሄቦ ወራታት ክምሰልቱ ሸርሐ። ዝያድ 90 ምእታይት ምን ብቆት ትራፊክ ጽርግያ እብ ኢመትሐሰር አንፋር ለጀረ ክምሰልቱ ለሸርሐ አሰይድ እስቲፋኖስ፣ እለ ሓለት እላ እግል ትስኔ ዲብ ሒን ከረም እብ መሻረከት ፊራሮ ደራሳ እግል ገማል ለገብእ ወራታት፣ ሸዐብ እብ ሕስር ውቁል እግል ልታብዖ፣ ዲብ መትዐደይት ጽርግያ ህዬ ሰዋጌን መካይን እግል ሰብ አጋር አውለውየት እግል ለህቦ ትፋነ። ናይለ መጽእ በራምጅለ መሕበር እበ ከስስ እት ለሀበየ ሐብሬ ህዬ፣ ወቲድ ምራየት ደሐን ዲብ ገበይ አስመረ ከረን ፈዓልየት መሽሩዕ አትፋዝዖት መዋሰላት ሙጅተማዕ ዲብ አቅሊም ዐንሰበ ወጋሽ ባርከ፣ ክምሰልሁመ መሻክል ሰወጎት ምን ቅያስ ሸፋገት ወለዐል ወመትነፍዖት ሞባይል ዲብ ወክድ ሰወጎት ለረከዘ አትፋዝዖት ለከምክም ክምሰልቱ ሐበረ። እተ ሐልፈ 10 ሰነት እብለ ሳደፈ 3958 ብቆት፣ 117 ሞት፣ 591 ጅራሕ ክቡድ፣ 1173 ህዬ ጅራሕ ቀሊል ክምሰል አትለ ምንለ መሕበር ለትረከበት ሐብሬ አፍሀመት። ሓይሳም ሙተቅብለትና አክባር ቀበት ዐድ ዲብል እንዴ አትማምና ዲብ አክባር ካርጅ እግል ንትዐዴ ቱ። ምን አክባር ካርጅ ዩክሬን። እግል ዩክሬን ገዚፍ ጽዋር ተዐንድቅ ለህሌት አምሪካ፣ ዝያድ ኦሮት ቢልዮን ዶላር ለዐውሉ ጽዋር እብ ወሱክ እግል ትንደእ ዲበ ክምሰልቱ ሕብርት ህሌት። እለ ሐዳስ ሰዳየት ዐስከርየት ጥዉር ንዛም ሳሩክ ለከምክም ክምሰልቱ፣ ወሳእል እዕላም እግል ሰብ መዝ አምሪካ እብ አሸሮት ሐበረው። አምሪካ ምን ወርሕ ፌብርዋሪ ናይ እለ ሰነት ጎነ ሌጠ፣ እስክ ዩክሬን እብ ዓመት ዝያድ 8 ቢልዮን ዶላር ለዐውሉ ጽዋር ክምሰል ነድአት ተቃሪር ለአፍህም። እለ ገዛፍ ሰዳየት ዐስከርየት ሐርብ ዩክሬን እንደ አትራየመት፣ ናይ አዳም ወመምተለካት ከሳር ሰኒ ክምሰል ተዓብዩ መሐልሊን ዐስከርየት ሸርሐው። እብ አምሪካ ለልትመረሕ ሕልፍ ኔቶ ሩስያ፣ እግል ከርድን ቀድየት ዩክሬን ክም መሻቀይ ልትነፈዕ እበ ክም ሀለ ሕኩመት ሩስያ ሸክዋታት ትቀድም ህሌት። ለሕልፍ ዲብ ምፍጋር ጸሓይ አውሮጳ ወድዩ ለህላ አጣፍሖት ዐስከርየት፣ አምን ናይለ መንጠቀት እንዴ ኢተርፍ፣ ዲብ መሻክል ክምሰል ልትካረ ወድዩ ክም ሀላ፣ ለተጠውራት ምን ቅሩብ ለታብዖ ጀሀት ሸርሖ። ዲብ በርሒብ ክፈል አውሮጳ ጃሬት ለህሌት ሐፋነት ዔማታት ማይ እንደ ነሽፈ ወረዝቅ ዕጨይ እንደ ሰርታ ክቡድ ብቆት ጀሐር ሰብብ ክም ሀለ ተሐበረ። እብ አሳስ ተቅሪር ፈረንሳ፣ ብሪጣንያ፣ አልማንያ፣ ሆላንዳ ወኢጣልያ ለልትረከበ ዲበን ብዝሓት ደወል አውሮጳ ቀደም እላ ለኢትረአ ጀሐር ጃሪ ዲበን ክም ሀለ እሙር ሀላ። እብለ ሐፋነት ለእግዳ ዔማት ማይ ናይላ ድወል እግል ልንሸፍ ሰበት አንበተ፣ ዲባ ድወል መሻክል ማይ ሲቶ እግል ኢልጅረ ልትፈረህ ህለ። ዲብ ፈረንሳ ጃርየት ለህሌት ነሻፈት፣ ዲብላ ደውለት እትለ ሐልፈ 60 ሰነት ለትኬለመት ክምሰልተ ተቃሪር ሜትሮሎጂ ለሐብሮ። ዲብ አውሮጳ እትለ ወክድ እሊ ክልቅት ለህሌት ዝያድ 40 ዲግሪ ሴንቲግሬድ ለትቀየሰት ሐፋነት ሰበብ ብቆት ነድ ገብእ ክም ህሌትመ ልትሸረሕ። ዲብለ መንጠቀት መሻክል ሓለት ጀው ዮም ዓመት ዝያድ ብዕድ ወክድ ዛህር ክም ሀላ ልትአመር። ናይ አክር ከበር ሩስያ ወቱርክያ። ሩአሳ ሩስያ ወቱርክያ ማሌ 5 ኦገስት ዲብ ዓሲመት ሶቺ ናይ ሩስያ እብለ ወደው ህድግ እትፋቃት ብዙሕ ክምሰል ፈርመው ተሀደገ። እብ አሳስለ ሩአሳ ቪላድሚር ፑቲን ወጠይብ ኦርደጋን ለፈርመው እትፋቃት፣ ክልኢተን ለድወል ዲብ ጠወሮት መጃል ሐርስ፣ መዋሰላት፣ ብናእ ወማልየት እግል ልትሰዓዳ ተን። እምበል እሊ፣ ቱርክያ ሰር ምንላ ምን ሩስያ ለትጠልቡ ጠቢዐታይ ጋዝ እብ ግሩሽ ሩስያ በህለት እብ ሩብል እግል ትድፋዕ ክምሰል አተፈገው ልትሸረሕ ሀለ። ሩአሳ ፑቲን ወኤርዶጋን ፈዓልየትለ ብጹሕ ለሀለ እትፋቃት እግል አከዶት እብ ተውሳክ ህድግ ሕበር እግል ሊደው ክምሰልቱ ሕቡራም ሀለው። ሩአሳ ሩስያ ወቱርክያ ዲብ ቀድየት ዩክሬን፣ ሶርያ ወብዕድ እግል ደውላቶም ለከስስ ቀድያት እቡ ክምሰል ልህደጎመ ሕቡራም ሀለው። ከገድም ሓይሳም መተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ዮም እበ ገብአ ናይ ፍሑስ በላቦራቶሪ ሰብዕ መዋጥን ኮሮና ቫይረስ ክምሰል ረክበዮም ተአከደ። ዲብ ምዴርየት አርዐተ ክዳማት ዓፍየት ለልትሐመድ ተጠውር አርአ። ስካን እዳረት ደዋይሕ ወኪ ወዛግር ፊራሮ ርሒብ ወራታት ሸትል ወዱ ህለው። አምሪካ እግል ዩክሬን ዐውል ቢልዮን ዶላር ጽዋር እግል ትንደእ ዲበ ክምሰልቱ ሐበረት። ዲብ ርሒብ ክፋል አውሮጳ ጃርየት ለህሌት ሐፋነት ብቆት ጀሓር ተአጀረ ክምሰለ ተሐበረ። ሩአሳ ሩስያ ወቱርክያ ማሌ እብለ ወድው ህድግ እትፋቃት ብዙሕ ክምሰል ፈርመው ተአመረ። ሓይሳም መተቅብለትነ መታብዐትኩም ዲብ ነሐምድ፣ ለእግል ዮም እድልያም ለዐልነ አክባር ዲብ እሊ ትማም ህሌነ።